ଜୟ ଜଗନ୍ନାଥ ସାଙ୍ଗମାନେ, ୱେଲକମ୍ କରୁଛେ ମୋର୍ ନୂଆ ବ୍ଲଗ୍‌କେ। ଆଜିର ବ୍ଲଗ୍ ସୁଦଶା ବ୍ରତ ବିଷୟରେ। ତ ସୁଦଶା ବ୍ରତ ଶୁକ୍ଳ ପକ୍ଷରେ ଯଦି ଦଶମୀ ତିଥି ରହୁଛେ ଆଉ ଗୁରୁବାର ପଡୁଛେ, ତେବେ କରାଯାଏସି। ପିଲାମାନେ, 10ଟି ଗଣ୍ଠି ଥିବା ହଳଦିଆ ସୂତାକେ ଡାହାଣ ହାତରେ ବାନ୍ଧିଥିସନ୍ ଆଉ ମା ଲକ୍ଷ୍ମୀକୁ ପୂଜା କରସନ୍। ଇ ବ୍ରତ ପରିବାରର ସୁଖ ସମୃଦ୍ଧି ଲାଗି କରାଯାଏସି। ସୁଦଶା ବ୍ରତ ବିଧି ପୂର୍ବ ଦିନରୁ ହିଁ ଆରମ୍ଭ ହେଇଯାଏସି। ପୂର୍ବ ଦିନରୁ ହିଁ ଘର ଲିପା ପୁଛା କରବାଟା, ପୂଜା ସାମଗ୍ରୀ ଆନବାରଟା, ଯେନ୍ତା କି ଫଳ ମୂଳ, କୁଲି ପତ୍ର, ଦୁବ ପତ୍ର, ଆମ୍ବ ଡାଳ, ସିନ୍ଦୁର, ନଡ଼ିଆ, ମାଙ୍କ ଲାଗି ନୂଆ ବସ୍ତ୍ର ଇତ୍ୟାଦି, ଇ ସବ୍ ଜିନିଷ୍ ମାନେ ପୂର୍ବ ଦିନରୁ ହିଁ ଆରେଞ୍ଜ କରବାକେ ପଡ଼୍ସି। ଇ ପୂଜାନେ ସବୁ ଜିନିଷ୍ 10 ପ୍ରକାର ଏଖା ଲାଗ୍ସି। ଯେନ୍ତା କି 10 ପ୍ରକାର ଫୁଲ୍ ଲାଗ୍ସି, 10 ପ୍ରକାର ଫଳ ଲାଗ୍ସି, 10ଟା ପିଠା ଲାଗ୍ସି। ଇଟା ମୋର୍ ପ୍ରଥମ ଥର ଥିଲା, ମୁଇଁ ଇଟା ଫାର୍ଷ୍ଟ ଟାଇମ୍ ସୁଦଶା ବ୍ରତ କରିଥିଲି ଆଫ୍ଟର ମ୍ୟାରେଜ୍। ତ ଯଦି ବି କିଛି ଭୁଲ ଭଟକା ରହେବା, ସାଙ୍ଗମାନେ ମତେ କ୍ଷମା କରିଦେବା, ହେଲା। ସକାଲୁ ଉଠିକିନା ଜଲ୍ଦି ରେଡ଼ି ହେଇକରି, ନିଜେ ପରିଷ୍କାର ହେଇକରି, ଘର୍ ପରିଷ୍କାର କରି କରି, ନୂଆ ବସ୍ତ୍ର ମୁଇଁ ପିନ୍ଧିଥିଲି। ସେ ବସ୍ତ୍ର ବି ଟ୍ରାଏ କରବ ଯେନ୍ତା କି ଧଲା ଲାଲ ରଙ୍ଗର ହେଇଥିବା କିମ୍ବା ଖାଲି ଲାଲ ରଙ୍ଗର ବସ୍ତ୍ର ହେଇଥିବା। ଇ ସବୁ ଯୋଉ ଲାଲ ରଙ୍ଗର ବସ୍ତ୍ର ମାନେ, ଲାଲ ରଙ୍ଗର ଜିନିଷ୍ ମାନେ ମାଙ୍କର ଅତି ପ୍ରିୟ ଥିସି। ହେଥିର୍ ଲାଗି ମୁଇଁ ବି ଲାଲ ଆଉ ଟିକେ ଟିକେ ଧଲା କଲର୍ ମିକ୍ସ ଥିଲା, ଏନ୍ତା ଶାଢ଼ୀଟେ ପିନ୍ଧିଥିଲି। ତାପରେ ମାଙ୍କୁ କ୍ଷୀର ଆଉ ହଳଦୀ କୁମକୁମ ପାଣିରେ ଗଧେଇଥିଲି। ତାଙ୍କର୍ ଲାଗି ସବୁ କିଛି ନୂଆ ଜିନିଷ୍ ଆସିଥିସି, ଯେନ୍ତା କି ନୂଆ ବସ୍ତ୍ର ହଉ, ଲାଲ ଚୁଡ଼ି ହଉ, ସିନ୍ଦୁର, ଆଇନା, ସବୁ କିଛି ତାଙ୍କର୍ ଲାଗି ଆସିଥିସି। ଘଟ ବସାବାର୍ ଲାଗି ପ୍ରଥମେ ଲୋଟାରେ ଓମ୍ ଚିହ୍ନ ଲେଖବାର୍ ଅଛେ, ସେନେ ପାଣି ଭରବ, ଘଟ ଉପରେ, ଯେନ୍ ଲୋଟା ଥିବା, ଯେନ୍ ଘଟ ଥିବା, 10ଟା କୋଳିପତ୍ର, 10ଟା ଦୁବପତ୍ର ଆଉ ଆମ୍ ଡାଲ୍ ରଖବ। ତାପରେ ସେନେ ତାର୍ ଉପରେ ନଡ଼ିଆକେ ରଖବ। ତାପରେ ଫୁଲ୍ ଦେଇକିନା ସଜାବ। ମୋର୍ ମା ଇଟା ବ୍ରତ ମାନେ ସବୁ ଆଣିଥିଲା, ଯେନେ କି 10ଟା ଗଣ୍ଠି ଆଗରୁ ପଡ଼ିଥିଲା। ଇ ସୂତାକେ ଘରେ ଚାହିଁଲେ ବି ବନେଇ ହେବା। ନର୍ମାଲ ଧଲା ସୂତାକେ ହଳଦୀ ପାଣିରେ ପକେଇ କରି, ତାପରେ ସେନେ 10ଟା ଗଣ୍ଠି ଦେଇକରି ସେ ସୂତାକେ ବି ନର୍ମାଲ ତମେ ପିନ୍ଧି ପାରଲେ ବି ହେବା। ବାକି ଆଜିକାଲି ମାର୍କେଟରେ ମିଲୁଛେ, ତ ମାର୍କେଟରୁ ଏଖା ମା କିନି କରି ଆନିଥିଲା। ଆଉ ଇ ଯେନ୍ ଗଣ୍ଠି ଯେତେବେଲେ ପକା ହେସି, ମାଙ୍କର 10ଟା ନାଁ ଉପରେ ଇ ଗଣ୍ଠି ମାନେ ପକା ହେସି। ଯେତେବେଲେ ବି ଗଣ୍ଠି ପକା ଯାଏସି, ହେତ୍କି ବେଲେ ମାଙ୍କୁ ସ୍ମରଣ କରାଯାଏସି ସେ 10ଟା ନାଁ ଧରି କରି। ମାଙ୍କୁ ଖଟୁଲି ହଉ କିମ୍ବା ଏନ୍ତା ପିଢ଼ା ପଟାରେ ଯେନେ କି ଚିତା ପକାବାକେ ପଡ଼ବା। ଚିତା ପକେଇକିନା ଲାଲ କପଡ଼ା ବିଛେଇକିନା ମାଙ୍କୁ ରଖବ। ତାଙ୍କୁ ନୂଆ ବସ୍ତ୍ର ଆଉ ନୂଆ ଓଢ଼ନୀ ପିନ୍ଧାବ ଆଉ ତାଙ୍କୁ ଫୁଲରେ ସଜାବ। ମାଙ୍କ ଲାଗି ଯେନ୍ 10 ପ୍ରକାର ଫଳ ମାନେ ରଖିଥିବ, ସେଟା ମାନକେ ତାଙ୍କୁ ଅର୍ପଣ କରବ। ଅର୍ପଣ କରି ସାରିଲା ପରେ ତାଙ୍କ ଧୂପ, ଦୀପ, ଅଗରବତୀରେ ତମେ ପୂଜା କରବ। ମାଙ୍କର ବିଶେଷ କିଛି ନିୟମ କାନୁନ ନାଇଁନ। ହଁ, ବସ୍ ସେଦିନ ତମକୁ ନନଭେଜ୍ ଖାଇବାର ମନା ଥିସି, ଆଉ ଉଷୁନା ଚାଉଲ ନାଇଁ ଖାଇବ, ଅରୁଆ ଚାଉଲ ଖାଇବ, ଆଉ ବିନା ପିଆଜ ରସୁଣର ଖାଦ୍ୟ ଖାଇପାରବ। ବାକି ଉପବାସ ରହେବାଟା ତମର ଇଚ୍ଛା ଉପରେ ଡିପେଣ୍ଡ କରସି। ତମେ ଉପବାସ ରହବାର୍ ଲାଗି ଚାହିଁଲେ ଉପବାସ ରହିପାରବ, ନାଇଁ ହେଲେ ନାଇଁ। ହେନ୍ତା ବି ମୋର୍ ଛୋଟ୍ ଛୁଆ ଗୁଟେ ଅଛେ, ତ ହେଥିର୍ ଲାଗି ମୁଇଁ ଇଥର ଉପବାସ ନାଇଁ କରି, ମୁଇଁ ରାଇସ୍ ଖାଇଥିଲି, ଅରୁଆ ଚାଉଲର ଭାତ ଖାଇଥିଲି ଆଉ ଡାଲମା ଖାଇଥିଲି। ହଁ, ଇ ନିୟମ ଅଛେ ଯେ ମାଙ୍କ ପାଖେ ଯେନ୍ ଫଳ କି ଭୋଗ ଲାଗିଥିସି, ସେଟା ଖାଲି ଘରର୍ ଲୋକ୍ ଖାଏସନ୍, ବାହାରର୍ ଲୋକ୍ କାହାକେ ଖାବାର୍ ଲାଗି ନାଇଁ ଦିଆଯାଏ। ବୋଲେ, ଯେନ୍ତା କି ବାହା ହେଇସାରିଲା ପରେ ଯେନ୍ ଝିଅ ଆଇସି, ତାଙ୍କୁ ଖାବାର୍ ଲାଗି ନାଇଁ ଦିଆଯାଏ କି ବାହାରର୍ ଲୋକ୍‌କେ ବି ଖାବାର୍ ଲାଗି ନାଇଁ ଦିଆଯାଏ। ବସ୍ ଘରର୍ ଲୋକ୍, ଯେନ୍ତା କି ମା, ବାପା ହଉ, ଯଦି ଭଉଣୀ, ଭାଇ ଅଛନ୍ ବୋଲେ ସେମାନେ ଖାଇପାରବେ, ବାକି ବାହାର ଲୋକ୍‌କେ ନାଇଁ ଦିଆଯାଏ। ଭୋଗ ହିସାବରେ ମାଙ୍କୁ ବହୁତ ପସନ୍ଦ ଥିସି ମଣ୍ଡା ପିଠା। ତ ତମେ ସୁଜିର ମଣ୍ଡା ପିଠା ବି ବନେଇ ପାରବ, ୟା ଫିର୍ ଚାଉଲର ବି ମଣ୍ଡା ପିଠା ବନା ହେସି, ସେଟା ବି ବନେଇ କରି ମାଙ୍କୁ ଅର୍ପଣ କରିପାରବ। ଯେନ୍ ବ୍ରତ ମାନେ ବି ଥିସି, ସେ ବ୍ରତ ମାନକେ କାହାକେ ନେଇ ଦିଆଯାଏ କି ନେଇ ଫିକାଯାଏ। ଯେତେ ଥର ପୂଜା କରୁଥିବ, ସେ ବ୍ରତ ମାନକେ ହେନ୍ତା କରି ସାଇତି କରି ଭଗବାନଙ୍କ ପାଖେ ଏଖା ରଖୁଥିବ। ମୁଇଁ ଛୋଟ୍ ବେଲୁ ଦେଖି ଆସିଛେ ମୋର୍ ମା ଇ ସାବିତ୍ରୀ ବ୍ରତ, ସୁଦଶା ବ୍ରତ, ଲକ୍ଷ୍ମୀ ପୂଜା, ଇ ପୂଜା ମାନେ ମୋର୍ ମା ସବୁବେଲେ କରୁଥିସି। ତ ଆଜି ମତେ ବି ଚାନ୍ସ ମିଲିଛେ ପୂଜା କରବାର୍ ଲାଗି, ତ ମୁଇଁ ବି ମନ ଧ୍ୟାନ ଦେଇକରି ପୂଜା କରିଥିଲି। ଆଉ ଲାଷ୍ଟରେ ମାଙ୍କର ବ୍ରତ ମହିମା ଯେନ୍ ବହି ଥିସି, ହେଟା ନିହାତି ପଢ଼ବାକେ ପଡ଼୍ସି। ହେଟା ପଢ଼ଲା ପରେ, ପଢ଼ି ବି ପାରବ କିମ୍ବା ତମେ ଶୁନି ବି ପାରବ। ଲାଷ୍ଟରେ ପୂଜା ଖତମ ହେଇ ସାରିଲା ପରେ ଦୁବ ଆଉ ବ୍ରତକେ ଡାହାଣ ହାତରେ ବାନ୍ଧବ ଆଉ ପୂଜା ସମାପ୍ତ କରବ। ମତେ ଅଲତା ଲଗାବାକେ ବି ବହୁତ ଭଲ୍ ଲାଗ୍ସି, ତ ମୁଇଁ ଅଲତା ବି ଲଗେଇଥିଲି। ତ ସାଙ୍ଗମାନେ, ଆଜି ପାଇଁ ଭ୍ଲଗ୍ ଏତ୍କି। ଆଶା କରୁଛେ ସବକେ ଭଲ୍ ଲାଗଲା। ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବେ।